ଭାଇ ମାନେ, ତ ସବକେ ଜୁହାର। ଭାବଲିନି ସବୁ ଲୋକ ମସ୍ତ ଲଗେ ରହ, ସାର୍ ଭଲ ଲଗେ ରହ, ସୁସ୍ଥ ଲଗେ ରହ। ତ ଆମର ଭାଇ ବିପୁଲ ବିନ୍ଦାସ ଅଛେ। କାଇ କର ଭାଇ, ଆଜକାଲି ଦିନ ମୋର ଦୁଃଖେ ସୁଖେ ଚାଲଲାନି। ତ ଆମର ମାର ଦେହ ଖରାପ ଅଛେ, ତମକେ ତ କହିଲି ସେ ଆର୍ ଗୋଟେ ବ୍ଲଗ ଲଗେ, ବିଚାରଲା ବ୍ଲଗ ଲଗେ। ତ ସେମିତି ଦୁଃଖେ ସୁଖେ ଚାଲଲା ଅଛେ ଦିନ, କାଇ କରବା। ତ ଆମର ମାର ଦେହ ଖରାପ ଲାଗି ବୋଲି ଆମେ ଆମର ଗରିବ ପରିବାର ନେ ବହୁତ ଦୁଃଖ ଲଗେ ଅଛୁ। ତ ଆଜି ଆମର ଗାଁ ଗୋଟେ ଛୋଟିଆ ଭୋଜି ଗୋଟେ କଲାନି, ତ ପୁଷ ପରବ କେ ଯାଇଟା କରି ଲାଗି, ତ ଡାବୁ କାସୁ ମାନେ କେତେ ରେଲା, ତ ସେ ଡାବୁ ଲଗେ ତ ପିଲା ଟୋକି ମାନେ ଭୋଜି କଲାନି ହେଇତି। ତ ଯୋ ଭାଇ ମାନେ ଦେଖୁ କେନ୍ତି ଭୋଜି କଲାନି, କେକ୍ ରାନ୍ଧଲାନି, ଚିକେନ ଫିକେନ କଲାନି, ତ ଯାଇକରି ମିଶିକରି ଆମେ ମିଶା ଖାଉ। ତ ଖାଇଟାରେ ଏନ୍ଜୟ ଭାଇ ମାନେ, ଏମିତି ତ ଚାଲଲା ଅଛି ଦୁଃଖେ ସୁଖେ। କେନ୍ତି ଭୋଜି କଲାନି ତମମାନକେ ଦେଖାଇବି। ତ ଏଇଟା ଗୋଟେ ଛୋଟିଆ ଭୋଜି, ତ ପୁଷ ପରବ ଭୋଜି ଏଇଟା, ପୁଷ ପରବର ଲାଷ୍ଟ ଭୋଜି କଲାନି। ତ ଯୋ ଆମେ ହେଇତି ଯୋ କାଇ କାଟା କୁକୁଡ଼ା ମାନେ କେନ୍ତି କରି କାଟଲାନି ପିଲାମନ, କେନ୍ତି କରି ରାନ୍ଧଲାନି। ମୁଇଁ ଏବେ ରାନ୍ଧତେ ରେଲି ଆର୍ ଜଷ୍ଟ ଅଲ ପାଇଲି, ବଟ୍ ଭିଡିଓ କରବି ବୋଲି କରି ଭାବଲି ଆରି। ତ ହେଇତି ଯୋ ଆମେ ମିଶା ରାନ୍ଧତେ ରେଲୁ, ଭାତ ରାନ୍ଧି ସାରଲି ଆର୍ ଆଇଲି। ତ ଚିକେନ ଫିକେନ ମାନେ ରାନ୍ଧୁ ଆର୍ ପିଲା ଟୋକି ମାନେ ସାଙ୍ଗେ ମିଶି କରି ଖାଉ। ତ ଭାଇ ମାନେ ଦେଖତେ ରହ ଭିଡିଓ ଆର୍ ତମର ଭାଇକେ ଫୁଲ ସପୋର୍ଟ କରା। ଭାଇ ମାନେ, 1K ହେବାକ ପାଖେ ଅଛି, ତ ତମେ ମାନେ ତମର ସପୋର୍ଟ ଲାଗି ବୋଲି ଖୁସି ଲାଗସି ଅଛି। 1K ମିଶା ହେଇସି, ୱାଚ୍ ଟାଇମ୍ ମିଶା କମ୍ପ୍ଲିଟ ହେଇସି ବି, ଆରି ଗୋଟେ 200 ଘଣ୍ଟା ପାରା ଅଛି। ତମେ ମାନେ ଭଲସେ ମୋର ଭିଡିଓ ଅଲପ ଦେଖଲା ଭିଡିଓ ମିଶା ଆରି ଗୋଟେ ଥର ଯାଇକରି ଦେଖା, ଆରି ତମର ଭାଇକେ ଫୁଲ ସପୋର୍ଟ କରା, ଯେନ୍ତି ୱାଚ୍ ଟାଇମ୍ କମ୍ପ୍ଲିଟ ହଉସି, ମୋର କମ୍ପ୍ଲିଟ ହେଇସି କ୍ରାଇଟେରିଆ, ତ ଶ୍ରଦ୍ଧା ଲାଗସି। ତ ଭାଇ ମାନେ ଚଲା ହାଇବାଟେ ଯୁ, ସାଇବାଟେ ବୁଲୁ, ଶୀତ ଲାଗଲାନି, ତ ହାଇବାଟେ ଯୁ। ସୋ ଆମର ଭାଇ ମାନେ, ମୁଇଁ ଆସି ପହଞ୍ଚି ଗଲି ଆମର ଯେନ୍ତି ଭୋଜି କଲାନି ଆମର ଭାଇ ମାନେ, ଆମର ପିଲା ଟୋକି ମାନେ, ତ ଆମର ଭାଇ ବନ୍ଧୁ ମାନେ, ଭଉଣୀ ମାନେ। ତ ଦେଖତେ ରହସ୍, ଇବାଟ ରାନ୍ଧଲାନି ସବୁ ଲୋକ, ଦେଖତେ ରହସ୍, ଏଟା ଆମର ଯୋଗୁ, ଏବେ କୁକୁଡ଼ା କାଟିଂ କରତେ ରଲା। ତ ହାଇବାଟେ କାଟଲାନି, ତ ହାଇବାଟେ ଯୋ ଲୋକ ଦେଖୁ, ଆମର ମାମୁ ମାନେ କାଟଲାନି। ତ ଦେଖତେ ରହସ୍ ଭାଇ ମାନେ, ଆମର ମାମୁ ଆରି ଆମର ହିରନ ଭାଇ ହେବାଟା ଚିକେନ କାଟଲାନି। ତ ମସ୍ତ କରି ଦେଖତେ ରହସ୍, ସବୁବେଳେ ଏନ୍ଜୟ ଲଗେ ଅଲପ ସାମିଲ ହେବାଇ ଆମର ହିରନ ଭାଇ, ମାମା ମାନେ। ଏଟା ଅଛି କୃଷ୍ଣା। ତ ଏଟା ଆମର ସ୍ୱପ୍ନା, ଦେଖତେ ରହସ୍, ସେ ଚିକେନ କାଟବାଟା ଦେଖ ଆଇଲା ଅଛି। ଆମର ଆମ ପୁରା ଚିକେନ ପୁଡ଼େଇ ଖାଇଲାନି, ଏତେ ଗୋଡ଼ ମାନ ପୁଡ଼ାଇଲାନି, ଦେଖତେ ରହସ୍ ଏତେ। ଖାଇଲାନି ପିଲାମନ। ଆର୍ ଏଟା ଦେଖତେ ରହସ୍ ଆମର ପାର୍ଟି ବକ୍ସ, ଅଲପ ନାଚବାଇ କାଇକି। ଆର୍ ଏବାଟକେ ଦେଖତେ ରହସ୍ ଆମର ଏଟା ଆତା। ଆରେ ଏଟା ଆମର ଖାଇନା ତୋର ନା ପିଲା ସଜଡ଼ା ହୋଇছে। ତ ସବୁ ଏବାଟେ ବସଲା ହେଇଛତ୍ ପୁରା ମସ୍ତ କରି। ଆର୍ ସେ ବାଟ ସବୁ ବସଲା ହେଇଛତ୍ ଏତେ। ତ ଭାଇ ମାନେ, ପିଲାମନ କେ ମିଶା ନାଇଁ ହେଇତି, ତ ରାନ୍ଧି ସାରଲେ ଖାଇ ଭାଇ, ଆର୍ ଖାଇ ଭାଇ। ଖାଇବାକ ଖାଇ ଭାଇ ପିଲାମନ। ତ ଭାଇ ମାନେ ଦେଖତେ ରହସ୍ ପୁରା ଚିକେନ ପାଇଁ କଷବା ଅଛତ୍ ମସଲା। ଆର୍ କେ ଟମାଟ। ଏବାର ଟିକେ ଦେଖଲୁ ମ୍ୟାରେଜ ପର୍ସନ। ହାଇ ଟିକେ କରଲ, ମ୍ୟାରେଜ ପର୍ସନ କେନ୍ତି ତୁଇ? ତ ଭାଇ ମାନେ ଦେଖତେ ରହସ୍, ଆମେ ଚିକେନ କଷଲିନି, ତ ମୁଇଁ ଚିକେନ ରାନ୍ଧବା ପାଇଁ ଦାୟିତ୍ୱ ନେଇଛି, କେରକେରା ରାନ୍ଧବି ଏବେ। ସୋ ଭାଇ ମନ, ଆରେ ଆମର ହିରନ ଭାଇ, ଆରେ ଆମର ଅନିମା ମନ ହେତି ବେଣ୍ଡ ମଲପ ମାରିଦେଲେନି ପୁରା। ମୁଇଁ ତାଙ୍କଠୁ ଗୋଟେ କଲିଜା କରାଟ ଆନଲି, କଲିଜା କରାଟ ନା କରାଟ ଆନଲି, ଏବେ ଖାଇଲିନି। ହେ, बीच बीच में आ जाते हैं। କଲିଜା କରାଟ ଖାଇଲିନି ଭାଇ ମନ। ଦେଖତେ ରୁହ ପିଲାମାନେ, ପିଲା ଟୁକି ମିଶିକରି ଖାଇବେ। ତମେ ଭିଡିଓ ଦେଖତେ ରୁହ, ହେଲା। ତ ଫାଇନାଲି ମୋର୍ ଭାଇ ମାନେ, ଆରେ କାଏ ଲାଗି ସବୁ ରାନ୍ଧି କାଟି ସରାଇଲୁ। ତ ଆମର୍ ଭାଇ ଭଉଣୀ ମାନେ ଦେଖି ରାନ୍ଧି କରି ଉତରାଇଲେନି। ତ ଚନେ ଗଲେ ଖାଇବୁ। ତ ସବୁ ଲୋକ ଭାଇ ମାନେ ଖଲି ଲୋକ ଖାଇଲେ ଗୋଟେ ଅଲଗା ମଜା। ତ ଆମେ କଦଳୀ ପତ୍ର ଆଜ୍ ଖାଇବୁ ଭାତ, ଥାଳି ବି ପିଲାମାନେ ଧରି ଆଇଲେ। ତ ରାନ୍ଧି ସାରଲୁ, ଏବାର ଟିକେ ଚିକେନ, ଏବାର ଟିକେ ତରକାରୀ, ଏବାର ଟିକେ ଭାତ ଅଛେ। ତ ଭାଇ ମାନେ ଏବେ ଖାଇବୁ ମସ୍ତ କରି। ଆର୍ ଫୁଲ୍ ସର୍ଦା କରବା ଆମର ଦାଙ୍ଗଡ଼ି ମନ। ତ ଆମର ଗୋଟେ ଡ୍ୟାନ୍ସ ଟିମ୍ ଅଛେ, ତମେ ଦେଖତେ ରହବାସ୍ ଭିଡିଓ ମାନ। ଡ୍ୟାନ୍ସ ଅଫିସିଆଲ ବୋଲିକି ଚ୍ୟାନେଲ ଗୋଟେ ଅଛେ, ସେଠି ଯାଇକରି ଦେଖତେ ରହବାସ୍ ସବୁ ଲୋକ। ଡ୍ୟାନ୍ସ ଫୁଲ୍ ମଜା ଲାଗ୍ସି, ଡ୍ୟାନ୍ସ ଷ୍ଟେପ୍ ତ ଖାରା ଖାରା, ରାକା ରାକା। ତ ଭାଇ ମାନେ ଡ୍ୟାନ୍ସ ଚ୍ୟାନେଲ ଲଗେ ମିଶା ସପୋର୍ଟ କରା ତମର ଭାଇକେ। ତ ସବୁ ପିଲାମାନେ ଦେଖତେ ରହବାସ୍, ଏବାର ଟିକେ ସବୁ ପିଲାମାନେ, ଏବାର ସବୁ ପିଲାମାନେ ଆଇଲା, ଦେଖତେ ରହବାସ୍ ପିଲାମାନେ। କହିଲି କି ନା ଏବେ ଖାଇବା ଗାଧେ ପିଲାକେ ଡାକବି ବୋଲି କରି ଏବେ ସବୁ ପିଲା ଆଇବେ। ଖାଇବୁ ଗାଇସ୍। ତମେ ମିଶା ଏନ୍ଜୟ କର, ଲାଇକ୍ କର, ସପୋର୍ଟ କର। ସବ ଭାଇ ମାନେ ଦେଖତେ ରହବାସ୍, ଏଟା ହଉଛି ଭାତ, ଭାତ ରାନ୍ଧନା ଅଛେ। ତ ଆମର ଆଦିବାସୀ ଲଗେ ଏନ୍ତି ସେ ଭାତ ମାନେ ଏନ୍ତି କୁଲା ଲଗେ, ଟ୍ରେ ଲଗେ ମାନେ ରଖବାଇ। ତ ସେନ୍ତି ମସ୍ତ କରି ଚାଣି କରି ତ ମଜା। ଏବାର କି ଦେଖତେ ରହବାସ୍, ସେଟା ତରକାରୀ। ସୋ ଭାଇ ମାନେ ଏଟା ଦେଖତେ ରହ, ସେଟା ହଉଛି ମୁଡା, ଆଳୁ, ପତରକୋବି, ସବୁ ମିକ୍ସ ହେଲା ଅଛେ ଭାଇ ମାନେ, ତରକାରୀ ହେଲା ଅଛେ। ଏଟା କାଇଟା ବୋଲେ ଆମର ପୁଷ୍ପର କେ ଚୋରି ଆନଲା ଏଟା ସବୁ। ତ ଚୋରି କରି ଆନି କରି ଏଟା ରନ୍ଧା ହେଲା ଅଛେ। ତ ଭାଇ ବାର କେ ଚିକେନ ରାନ୍ଧଲା ଅଛେ, ତମକୁ ଦେଖାଇଲିନି। ତ ଭାଇ ମାନେ ଦେଖତେ ରହ, ସେଟା ଚିକେନ। ଦେଖ କେନ୍ତି ହେଲା ଅଛେ ଅଲପ କୁଆ। ମସ୍ତ କେରକେରା ହେଲା ଅଛେ, ଫୁଲ୍ ଟେଷ୍ଟି। ଆଉ କଣ କହିବ କି? ମୁଇଁ ଟିକେ ଟେଷ୍ଟ କରୁଛି କେନ୍ତି ହେଇଛି ଚିକେନ, କାହିଁକି ନା ମୁଇଁ ରୋଷେଇ କରୁଛି। ଭଲ ଲାଗିଲି ଅଛି। କେରକେରା ହେଇଛି ଭାଇ ମାନେ। ମୁଇଁ ରାନ୍ଧିଛି ବୋଲେ ସେଥିଲାଗି ଗୋଟେ ଚାଖା ବି କେନ୍ତି ହେଇଛି କହିବ ସେ। ଭାଇ ଟିକେ କେନ୍ତି ଅଛି? ନାଇଁ, ଦିଅ ଗୁରୁ। ଖାଇଲେ ହଁ। କେନ୍ତି ଅଛି ଟିକେ କହ। ଭଲସେ ଟିକେ ୟୁଟ୍ୟୁବରେ ଟିକେ କହୁନୁ, ମୋର ୟୁଟ୍ୟୁବ ଚ୍ୟାନେଲରେ କହ ଟିକେ ଭଲସେ। ତାହେଲେ ଟିକେ ଦେଖା ଭାଇ। କହିବା ପାଇଁ ଶବ୍ଦ ବାହାରୁ ନାହିଁ। କେନ୍ତି ଟେଷ୍ଟ ଅଛି ସେଟା କହ। ଆମେ ପୁରା ଚାଟି ଦେବି। ଭାଇ, ଦେଖୁଛ କେନ୍ତି ଟେଷ୍ଟି ରୋଷେଇ କରୁଛି। କେବେ ଯଦି ରୋଷେଇ କରୁ ତମେ ଆସ ଖାଅ, ମସଲା ଓ ଟେଷ୍ଟ। ଟିକେ ଟିକେ ଶିଖିଛୁ ଭାଇ, ଆମେ ଦେଶୀ ରାନ୍ଧା ହେଲା। ତ ପିଲା କେନ୍ତି ଲାଗା ତମେ କହିଲା। ଦେଖ, ଆଉ ଥରେ ମାଗୁଛି ସେ। ତ ମୋର ଭାଇ ମାନେ ଏବେ ନାଇକି ସବୁ ଲୋକ ବସୁବାର ଖାଇବୁ, ତ ଦେଖତେ ରୁହ ଭିଡିଓ। ତ ଚାଲ ଖାଇବା ବେଳେ ଦେଖା ହବା। ସୋ ପିଲା, ପୁଷ ପରବ ଭୋଜି କେନ୍ତି ଲାଗୁଛି ଟିକେ କହିଲୁ? ମସ୍ତ ଅଛି। ଚକାଚକ। ଚିକେନ ଫିକେନ କେନ୍ତି ଟେଷ୍ଟ କେନ୍ତି ଲାଗଲାନି? ଟିକେ ଖାଇ ଦେଖ। ମସ୍ତ ଟେଷ୍ଟ ଅଛି। ଏକ ନମ୍ବର କି? ହଁ, ଏକ। ମାର୍କେ 100? 100। ପିଲା, କେନ୍ତି ଲାଗୁଛି ଟିକେ ଟେଷ୍ଟ କେନ୍ତି ଲାଗୁଛି କହ। ବଢ଼ିଆ ଲାଗୁଛି। ମଜା କି? ହଁ। ଭାଇ ମାନେ, ଦେଖତେ ରହ, ଆର୍ ସବୁ ଲୋକ୍ ପିଲା ଝିଲା ମାନେ ବସଲାଇ, ଆର୍ ଖାଇଲାଇନି, ତ ଏବେ ବଡ଼ ବଡ଼ ପିଲା ମାନେ ଚଲି ଆସନ୍। ତ ଏମାନେ ଖାଇତେ ରହେବେ, ତ ସେମାନେ ସାଇବେ ଖାଇବେ। ତ ଭାଇ ମାନେ, ଆମିଷ ଖାଇବା ଲୋକ୍ ଖାଇ କରି ବାହାରି ଯିବେ। ତ ରାନ୍ଧା କାଟା ତ ସରଲା, ଭାଇ ଚିକେନ ରାନ୍ଧା ଦାୟିତ୍ୱ ରହିଲା। ତ ମୁଇଁ ରାନ୍ଧି ସାରିଲି। ତ ଏବେ ଖାଇବି ମୁଇଁ ମିଶା, ଆରେ ଘରକେ ଯିବି ଆରେ। ତ ଖାଇବି ଅଲପ, ତାପରେ କଥା ହେବା। ପିଲା ଟୋକା ମାନେ ଖାଇଲାଇ, ମୁଇଁ ମିଶା ଖାଇଲିନି ଅଲପ। ତ ଅଲପ ଖାଇଦେବି ଆରେ। ମଜା ଲାଗଲା ଭାଇ ଚିକେନ, ସତେ ମୁଇଁ ରାନ୍ଧିଲି, ମୁଇଁ କହିଲିନି। ଅଲପ କଥା ହେବି, ଅଲପ ଖାଇବି କଥା ହେବି। ଭାଇ ଭଉଣୀ ମାନେ, ଦେଖତେ ପାସ୍ ପୁରା ମୁଇଁ ମିଶା ଏବେ ଖାଇ ସାରଲି। ତ ଏବେ ମିଶା ଟୁକି ମାନେ, ଆମର ଟୁକି ମାନେ ନାଚଲାଇନି, ହେଇଠି ଦେଖତେ ପାସ୍ ଖାଇତଲ ବାଟେ। ତ ଭାଇ ମାନେ, ମୁଇଁ ତ ଏବେ ଯିବି ଶୋଇବାକେ, ଏବେ ଯାଏଁ ଖାଇଲେନି ଆମର ସାଙ୍ଗମାନେ, ଦେଖତେ ପାସ୍। ତ ମୁଇଁ ଏବେ ଯିବି ବେ, ଶୋଇବି ବେ। ତ ଦେଖା ଭାଇ ମାନେ, ଦେଖା ହଉ ନେକ୍ସଟ ବ୍ଲଗ ଲଗେ, ନାଚଲାଇନି ଆମର ଟୁକି ମାନେ। ତ ନେକ୍ସଟ ବ୍ଲଗ ଦେଖା ହଉ ଦୁଃଖେ ସୁଖେ। ତ ଗୁଡ୍ ନାଇଟ୍।